ପାର୍ସା ବୁଗୁଡ଼ି। ନନି, ଦିଅ, ବନେ କରି ଦିଅ, ବନେ କରି। ହଁ ଗୋ ମା। ଗାଁର ଛୁଆ ଅଣଗଥ ତ। ଯେନ୍ନା ଗୋ ପିଲା, ତମେ କେନ୍ତା ବୁଡ଼ବୁଡ଼ି ହେସ ଗୋ? ହେଟା ଘିଚି ନଉଛେ ଗୋ, ଚୁମକ ଲଗା ଘିଚି ନଉଛେ ଗୋ। ବୁଆ, ମୋର୍ ନନୀର୍ ପାଖେ ଲୁହା ଅଛେ। ହେଲ୍ପଲେସ୍ ହେଇଦେବୁ ଗୋ। ହେଲ୍ପଲେସ୍ ହେଇଯିବ। ହେଲ୍ପଲେସ୍ ହେଇଦେବୁ। ହାମା ହେଇଯିବ। ନାଇଁ ଗୋ। ହାମା ହେଇଯିବ ନି କେଁ? ମାମୁଁ ବୁଆ, ହେନ୍ତା ହେଲେ ଭଗବାନ ଆମର୍ ଡାକ୍‌କେ ଶୁନଲେ ନ ପିଲା, ଆମେ ଯାଉଛୁଁ ନ। ଯ ନ ମା। ବାଏ ବାଏ। ଟାଏ ଟାଏ। ହେ, ସତେ ପଲେଇ ଗଲେ କାଏ? ଆଗୋ, ଆଗୋ, ନିନିର ବହୁ। I love you. ହେ, I love you. ହାଡ଼ା କଲା ସୁର କହିଗଲା, ସରି। ଆଗୋ, ନିନିର ବହୁ। ଏ ହେ, ନିନିର ବହୁ ଡାକଲେ ଆନେ ଶୁନ ନ। ଆଗୋ, ଲେଞ୍ଛିଡ଼ି। ଆଗୋ, ପପ। ए डार्लिंग, इधर आइए, आइए। ନା ରେ ଇଖିଆ, ତୋର୍ ମୁହେଁ ହଗମି ଯେ ଗଜା ବୁଇସା ବାଘ ଧରା, ଖାଲେ ଯିବୁ, ନାଲେ ଯିବୁ, ଆମତଲେ ଯିବୁ, ଜାମତଲେ ଯିବୁ ଯେ। ଆମେ କଣ ଏତେ ଖରାପ? ଆ ନାଇଁ, ତୁଇ ପୁରା ଭଲଟା। ଆଜି ପାଇଁ ଏତିକି। ଦାଲ ଲେଖେନ୍ ଛାଟଟା, ମିର୍ଚା ଲେଖେନ୍ ଶାନ୍ତିଟା ତୁଇ କି। ଆଗୋ। ଓ ଗୋ। ଆସ ଗୋ, इधर ଆସ, इधर आइए। ନା ଗୋ ମାମୁଁ। ଓ। କାଁ ହେଲା ମତେ ଡାକିଦେଲ, କାଣା ଦେବ? ଦିଅ। ଆଗୋ, ଆମର୍ ଘରେ ମେଲା କରିଦିନୁ ଯେ ତମର୍ ଲାଗି ପ୍ରସାଦ ଆନି ଦେଇଛେ ଗୋ। ଦେ ସିନେ ଦେ। ଖାଇବ? ଦେ ଗୋ ମାମୁଁ, ଖାଇମୁ। ରୋଇ। ଇ ରହିଖା ଟଟେଇ ମାରିବ। ଦେଖ ରେ, ରହିଖା ଛଟପଟେଇ ଛଟପଟେଇ ମରବା କଥା ଲାଗଲା। ଯା ମରି ଯା ଗୋ, ଯା ବଇସିଆ। ଓ ଗୋ, ଏ ରହିଖା। ହେଲ୍ପଲେସ୍ ଲାଗିଗଲା ଗୋ। ଆଁ? ଓଏ, କେତେ ବେଲ୍ ତକ୍ ହେଲେ କରବୁ ଗୋ? ନି ମରି ଗଲୁ କେନ୍ତା ଗୋ ମାମୁଁ? ହେଲ୍ପଲେସ୍ ହେଇଯାଇଥିଲି ନା ମୁଇଁ। ତୁଇ ଛଟପଟେ ଛଟପଟେ ମରି। ଆର୍ ନେ କିଏ ଡାକଲା ଯେ ପଲେଇ ତାର ମନେ ମନେ ଆରୁ। ନା ରେ ବାଘ ଧରା, ତୁଇ ମତେ ନାଇଁ ଡାକ ଦେ। ତମକୁ ଡାକନି ଯେ। ହଁ। ତମର ନେ ମୋର୍ କାମ ନାଇଁ ନ। କାଣା ସିନା ଅଛେ? ତମର ଖାତା କ୍ଲୋଜ କଲି। ଚୁପ୍, ଚୁପ୍, ଚୁପ୍। କ୍ଲୋଜ କଲି ନ କହେସି। ତମର ବହୁକେ ଡାକ, ତମର ବହୁଟା ଖୋଲମି। କାଁ ବୋଲେ ରେ ଗଜା ବଇସିଆ? ଖାତା ଗୋ। ଚୁପ୍, ତୁଇ ଯେନ୍ଟା କହୁ ମତେ କହ ଯେ ମୁଇଁ ଯାଇକିରି ମୋର୍ ବହୁ ଠାନେ କହେମି। ତମେ ଘରର କିଏ ଯେ ଗୋ? ମତେ ପଚରୁଛ? ହଁ। ମୁଇଁ କିଏ? କିଏ? ମାମୁଁ ଗୋ, ମୁଇଁ ଘରର ମାଲିକେ ନା। ମାଲିକେ ନେ? ହଁ। ଏ ମା, ଘର ଚଲାସ? ହଁ, ମୁଇଁ ଘର ଚଲାସି। ବା ଗୋ, ଚକା ଫିଟିଂ କରିଛ ଘରେ? ହଁ ଗୋ ମାମୁଁ। କାଏଁ ସେ ନାଇଁ ହେଲେ ବଢ଼ିଆଟା ଗୁଟେ, I love you ଗୋ। ଆଁ? କାଏଁ ଭୁଇଁ ରେ ଗଜା ବଇସିଆ? I love you. ହେନ୍ତାଟା ବି ଭୁଇଁ କହେସନ୍ କା? ଆଁ? ତମର ନେ ମୋର୍ କାମ ନାଇଁ ନ, ଟାଇମ୍ ଲସ୍ ନାଇଁ କର, ତମର ବହୁକେ ଡାକ, ତମର ସେଠି କାମ ଅଛି। ସତେ କାଏଁ? ମୋର୍ ବହୁ ନ କାମ ଅଛି? ସେଠିରେ ଅଛି। ଏ ବହୁ, ଏ ତୁମର ଠାନେ ପରେ କାଏଁ ନା କାମ ଅଛେ? ମା, ମୋର୍ ନ କାମ ଅଛେ। କାଏଁ ହିସାବ କୁତାବ ଅଛେ? ମା, ମୋର୍ ନେ କାଏଁ ହିସାବ କୁତାବ ଅଛେ ଲୋ, ପଚର ତ ନନି। କେନ୍ ପୁରାଣାଟା ପରେ ଅଛେ? ଯେ ନା ଗୋ ମା। ତମର ହେନ୍ତା ତମର ମନେ ମନେ ପଲେଇ ଯିବ ଯେ ହେବା? ବୋଲେ କେନ୍ତା କରମି ସିନେ? ତମର ନାଁରେ ଗାଁ ଟିକେ କହିଲେ ପାଏନ୍ ଗୁଟେ ଢାଲମି ବୋଲୁଛେ। ଯେ ନା ଗୋ ମାମୁଁ। ମୁଇଁ ମୋର୍ ନାଁ ଗାଁ କହିଦେଲେ ପାଏନ୍ ଗୁଟେ ଢଲେଇ ଦେବ। ବେଶ, ବେଶ। ନାଇଁ ହେଲେ ନି ହୁଏ। ହଏ ଗୋ। ଯେ ନନି ଲୋ। କାଏଁ ହେଲା ଲୋ ବୋହୁ? ଏ ନନି, ତମେ ତମର ନାଁ ଗାଁ କହିଛ? ଏ ବୋହୁ, ମୋର୍ ନାଁ ଗାଁ କହିନି ଯେ ମାମୁଁ ଠକି ନେଲେ ମତେ। କାଣା ବୋଲି ଠକନି? ରିୟାଂଶ ବାବୁ, ଖିଲେଶ୍ୱର ବାବୁ, ସେ ଆଜ୍ଞା ରାଧା, ଢୁଲିଆ ଏବଂ ବାଣୀକଳାରେ ମନମୁଗ୍ଧ ହୋଇ କିଛି ଗୋଟି ମୁଦ୍ରା ଅର୍ପଣ କରିଛନ୍। ମା ଦକ୍ଷିଣକାଳୀ, ମା ମାହେଶ୍ୱରୀ, ମା ସୁରେଶ୍ୱରୀ, ଆଦି ମାତା ଦୁର୍ଗା, 33 କୋଟି ଦେବା ଦେବୀ ଘଣ୍ଟ ଘୋଡ଼େଇ କରି ରଖୁଛନ୍ ବୋଲ ଆନନ୍ଦେ କହବା। ହରି ବୋଲ। ଭଗବାନ ତାଙ୍କର ସର୍ବମଙ୍ଗଳ ଜୟ କରୁ ଆନନ୍ଦେ କହବା। ହରି ବୋଲ। ବୋଲ ପ୍ରେମ ସେ। ରାଧେ ଶ୍ୟାମ। ମାମୁଁ ଗୋ, ହେନ୍ତା ହେଲେ ପିଲା, ମତେ କାଣା କହୁଥିଲ ଭେ? ହଏ ଗୋ, ତମର ନାଁ। ମୋର ନାଁ କାଁ? ତମର ନାଁ କାଁ? ଚିହ୍ନା ଗୋ ମାମୁଁ। ମା, ହେଥି କାଣା ଅଛେ ପିଲା? ବୁଆ, ମତେ ବି। ସବୁ ହେ, ହେ, ହେ ନ ରହେଲା ଗୋ। ବୁଆ, ମତେ ବି ନି ଛାଡ଼ବା। ହଁ, ଦେଖୁଛୁ ତ, ମାମୁଁ ଗୋ, ମୁଇଁ ବହ ବୁଆ ସେ ଲୋକ ଇଆଡ଼େ। ନାଇଁ ଗୋ, ଆମେ ତ ହେନ୍ତା ନା ଗୋ। ଯେ ନା ଗୋ ମାମୁଁ, ହେନ୍ତା ହେଲେ ମୁଇଁ ମୋର୍ ନାଁ କାଁ କହି ଦଉଛେଁ ପିଲା। କହ, କହ। ମୋର୍ ନାଁ ହଉଛେ ରିଙ୍କି ବାଗ, ମୋର୍ ଘର୍ ହଉଛେ ସମ୍ବଲପୁର, ମୋର୍ ସେଣ୍ଟର ହଉଛେ ବଲାଙ୍ଗୀର ଠିକାଦାରପଡ଼ା। ଇହାଦେ ଫେର୍ ଅରିଜିନାଲ ଘର୍ ବନାନି ନ ଗୋ ଡୁଡ଼କାସିରା। ଡୁଡ଼କାସିରା ନେ। ଆଗୋ ତମେ ସେ ବଲାଙ୍ଗୀରିଆ ନିକେ? ନିଜେ, ନିଜେ ମୁଇଁ ସେ ବଲାଙ୍ଗୀରିଆ। ନା ନେ ଚଲେ। ମା, କେନ୍ ନା ଚଲବା? ଅରିଜିନାଲଟା କହେବାର ପଡ଼ବା। ଇନଟା। ନା ଗୋ ମାମୁଁ ବୁଆ, ହେଟା କହେଲେ ୟା କି? ହଏ। ଗାଁର ସାର୍ ଗୋଟା। ଆଗୋ, ଆଗୋ। ଗାଁର ସାର୍ ପାରାଲିସ୍ ହେଲାନ। ଯେ ମାମୁଁ, ଇଟା କେଭୁ ଏନ୍ତା ହେଇଗଲା? ମତେ କାଏଁ? ହଏ। ମତେ ପୁଲିଆ ହେଇଛେ ଗୋ। ଯେ ନା ଗୋ ମାମୁଁ, ଇ ପାରାଲିସ୍ ଘିଚି ଦେଲା। ନାଇଁ, ମତେ ପୁଲିଆ ହେଇଛେ। ପୁଲିଆ ହେଇଛେ? କାଁ ହଏ? କାଁ ପୁଲିଆ ଗୋ? ପୋଲିଓ, ପୋଲିଓ। ଓହୋ। ଯେ ନା ଗୋ ମାମୁଁ, ହେନ୍ତା ହେଲେ ମୋର୍ ନାଁ ଶୁନ ଗୋ। କହ, କହ ମା। ଆଗୋ ମାମୁଁ ଗୋ, କନକ ମୁକୁଟ କାନ୍ତି ନୀଳ ଦାସ ବିଧାତ୍ରୀ, କନକ ମୁକୁଟ କାନ୍ତି ନୀଳ ଦାସ ବିଧାତ୍ରୀ, କର ଧୌତ ବଂଶୀ କିଙ୍କିଣୀ ବୋଧୟଙ୍ଗା, ଅତି ସୁଲଳିତଂ ଯତି ଯୁବତୀ ରାଧିକେ ଚନ୍ଦ୍ରଭକ୍ତା। ଯେ ନା ଗୋ ମାମୁଁ, ସେ ରା ହେଲା ଯେ ରଶ୍ମି, ଆର୍ ରଶ୍ମିର ତେଜ ଅଧିକ ହେବାରୁ ଦୁର୍ବାସା ଋଷି ମୋର ନାମଟି ଦେଲେ ପିଲା ରାଧିକା। ଏବଂ ଆର୍ ବି କହେସନ୍ ପିଲା ରାଧା, ଆର୍ ଢୁଲିଆ ଗାର୍ସକେ ବନେ କରି ହେଇ ଯାଉଛେ ଛାତି ଆଡ଼େ ବାଧା। मर्द को दर्द नहीं होता। मर्द को दर्द नहीं होता। नहीं होता। ଏ ମାମୁଁ, ହଁ, ହଁ। ତୁଇ କେନ୍ ଏଙ୍ଗଲରୁ ମର୍ଦ ତମରଟା କେନ୍ତା ହେଲା ତିନଟା, ତମର ନନୀଟା କେନ୍ତା ହେଲା ଦୁଇଟା? ଯେ ନା ଗୋ ମାମୁଁ, ହଁ, ହଁ। ମୋରଟା କେନ୍ତା ହେଲା ତିନଟା, ବାସ୍, ବାସ୍। ନନୀଟା କେନ୍ତା ହେଲା ଦୁଇଟା ବୋଲୁଛ। ହଁ, ହଁ। ଯେ ନା ଗୋ ମାମୁଁ, ରାଧା ଏବଂ ରାଧିକା ମଧ୍ୟରେ ପାର୍ଥକ୍ୟ କାଣା ଅଛି ପିଲା? ହଁ, ହଁ। କେନ୍ତା କରି ପାର୍ଥକ୍ୟ ନାଇନ? କାଣା ଅଛି ପାର୍ଥକ୍ୟ? ସେଟା କେନ୍ତା ଦୁଇଟା ହେଲା, ଇଟା କେନ୍ତା ତିନଟା ହେଲା, ସବୁ କହେବାର ପଡ଼ବା। ସତେ କେଁ? ହଏ, ହଏ। ଆଗୋ ମାମୁଁ, ବୋଲେ ହେଟା ବୁଝେଇ ଦେଲେ ତମେ ବୁଝବ ନି କେଁ? ଯେ ଜଣେ ଆଜ୍ଞା ଫରମାଇଶ କରିଛନ୍, ତାଙ୍କରଟା କହିଦଉଁ, ତାର ପଦେ ଇଟା କହିଦେମି ନା ହଏ। ଆଗୋ ମାମୁଁ, ଫରମାଇଶ କରିଛନ୍, ନାଇଁ କହେଲେ ବି ତ କହେବେ ନି କେଁ? ଆଗୋ ମାମୁଁ। ଜୀବନ ଏମିତି ଚଲା ବାଟଟିଏ, ଫୁଲ ଥାଉ କଣ୍ଟା ଥାଉ, ଚାଲିବାକୁ ହୁଏ। ଗଜଲ, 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 ଗଜଲ। ଏ ମୋର୍ ବାଉରି। ଏ ମୋର୍ ବାଉରି, ତୋର୍ ଲାଗି ମରି ଯିମି ଲୋ, ମରି ଯିମି ସୁନା ମରି ଯିମି, ମରି ଯିମି ସୁନା ମରି ଯିମି। ଏ ମୋର୍ ବାଉରି। ଏ ମୋର୍ ବାଉରି, ତୋର୍ ଲାଗି ମରି ଯିମି ଲୋ, ମରି ଯିମି ସୁନା ମରି ଯିମି, ମରି ଯିମି ସୁନା ମରି ଯିମି, ମରି ଯିମି ସୁନା ମରି ଯିମି, ମରି ଯିମି ସୁନା ମରି ଯିମି। ମୁଇଁ ତୋର୍ ପାଗେଲା, ତୁଇ ପାଗଲି, ମୁଇଁ ତୋର୍ ବାଉରା, ତୁଇ ବାଉରି, ମୁଇଁ ତୋର୍ ପାଗେଲା, ତୁଇ ପାଗଲି, ମୁଇଁ ତୋର୍ ବାଉରା, ତୁଇ ବାଉରି, ଏ ମୋର୍ ବାଉରି। ଏ ମୋର୍ ବାଉରି, ତୋର୍ ଲାଗି ମରି ଯିମି, ମରି ଯିମି ସୁନା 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 ମରି ଯିମି। ଏନ୍ତା ନାଇଁ ହୋ। ଚେପେଇ ଚୁପା ହେଲେ ଜାନବ। ଥରେ ଥି ପୁରା ପେଁ କରମି ଗୋ। ଆଗୋ, ନନି ନେମି ଆର୍ ଚେପେଇ ଦେମି ବୋଲୁଛନ୍। ହେ ଗୋ। ଧରିକିରି ରେଗଡ଼ି ଦେମି, ଜାନିଥା। ଆଜକା ରତନର କଥା ଜାନଲ କାଁ, ରତନ? ଆଗୋ। ରତନ ପେଟ୍ ଚିଅଉଛେ ବୋଲୁଥିଲା, ସୋର କରୁଛ କାଁ? ମାମୁ ଗୋ। ହଁ, ହଁ, ହଁ। ଯେ ହେରା ଭେଲ ମୋର୍ ନା ଗାଁ। ଏ ବାଇଟା ସେ ତମର ନା ଗାଁ? ହଁ। ନାଇଁ ହେବାର ତେଲ୍।